A for कौन? apple apple कौन? सेव केमती सेव खाती? B सेटा सैला B for कह B for ball कौन? पेंडू कहूनु गधीटा तू हाँ और इधर C for car केमती कार कौन? तो गाड़ी से थाउ D for dog कौन? डॉग कौन कह? हुंदी डॉग कौन कह? कुकु हाँ तापरे E for egg कौन? अंडा है तो अंडा आ गोटे E for elephant आ गोटे E for कौन? F for fish कौन? नहीं कामी देव एले मो आंगुठी कामुड़ देला नहीं फिश हाँ फिश अर्थ कौन आग कह? नहीं कामुड़ी ना मो आंगुठी कामुड़ दब मो आंगुठी कामी देला हाँ छाड़ से कामुड़ू फिश माने कौन? हाँ थाउ से मु तो आंगुठी लगे देवी कामुड़ देला कामुड़ दे फिश कामुड़े हाँ फिश अर्थ हाँ फिश कौन कह? आग फिश कौन कह? आग ना पाठ पढ़ा बंद तोर से फिश कौन कह? मच्छर आउ कौन आसला G for ग्रेप कौन? ग्रेप आगे कौन कह? खाइबू पछरे ग्रेप कौन? अंगुर मु खाइदे चलीगला हेती था H for हॉर्स यार देख हॉर्स कौन? हॉर्स कौन कह? है गगन पाठ पढ़ा सब बंद कर दे हाँ सॉरी से हॉर्स कौन कह? घोड़ा चले तप आउ कौन आसला देखिलु? I for आइसक्रीम बोपलो खाईदेला सब आइसक्रीम बोपलो खाईदेला सब आइसक्रीम खाईदेला मुखेबी सरीगला हाँ सेती हाँ सेती J for जूस कौन करिया? जूस पुप्पू कर दो सब जूस पुप्पू कर देला जूस पुप्पू कर देलु छबु पुप्पू कर दो जूस पेट फुल हो गलान तोर सब खाई का थाउ सेती ना फुल हैनी आउ देखी हाँ सेती जे सरीला जे पर के मम्मा बेबी हाँ बेबी के
K for Keeper. kite. Guy. Kite କ'ଣ? Kuri. ଉଡ଼ି। ଆଉ L L L କାହିଁ L L Money. Money. ହଁ ଗୁଡ଼ି ସଇଲା L L L କାହିଁ L L L for W. lion. W. ତୁ ଗୁଡ୍ ଗାର୍ଲ ନୁହଁ ବ୍ୟାଡ୍ ଗାର୍ଲଟା ତୁ ବ୍ୟାଡ୍ ଗାର୍ଲ ନା ଗୁଡ୍ ଗାର୍ଲ କହ Gaga. ବ୍ୟାଡ୍ ଗାର୍ଲ Gaga. ଚୁପ୍ ହଉ କହ L for Apple. lion. ଲାୟନ୍ କ'ଣ କହ ଲାୟନ୍ କ'ଣ Here. ହଁ ସିଂହ ସିଂହ କଲା M ଆସିଲା M M for Apple. monkey. monkey କାହିଁ Marco. ହଁ ଆଉ ଗୋଟେ M for mango. Nine. Orange. ଏଇଟା ଅରେଞ୍ଜ ନୁହଁ ଏଇଟା ଅରେଞ୍ଜ ନୁହଁ ଏଇଟା ମ୍ୟାଙ୍ଗୋ Mango. ମ୍ୟାଙ୍ଗୋ ହେଲା ଆମ୍ବ N ଏଥର କହ N ସେତିକି N ଏ ମାମା N ଦେଖେ N ଏ ତୁ ଗୋଟେ ଗଧି ହବୁ ହାଁ ଭାଇ ପରିକା ଗଧି ହବୁ ନା ଭାଇ ଯେମିତି ଗଧ ତୁ ଏମିତି ଗଧୁଣି ନାଇଁ ମତେ ଆଉ କଥା ହେବିନି ନା N କହ N ମାମା ସେତିକି ନହେଲେ ବନ୍ଦ ମୋ ଛୁନୁ ମାମାଟା ଛୁନୁ ମାମା ଏଇଠି ସଇଲା ଖାଇବା ସଇଲା ଆମ୍ବ ଖାଇବା ସଇଲା ଆମ୍ବ ଖାଇବା N ହେ ସେତିକି ପାଠ ଏତିକିରେ ଅଧାରେ ବନ୍ଦ N କହ N ଏଇଠି ମାମା ତ ପାଠ ପଢ଼ିବୁନି ଏଇ N Gaga. ମୁଁ ଆଉ କଥା ହେବିନି ତ ସେଥିରେ କଟି କରିଦେବି Kachuyo. N ଗୁଡ୍ ଗାର୍ଲ ହଁ ମିଟି Kuti. ନାଇଁ କଟି କରିଦେବୁ ନା ମିଟି କରିବୁ Miti. Kuti. Miti. Kuti. Miti. Kuti. Miti. Kuti. Tini. Pai. ହଁ ସେତିକି N Chai. ତୁ ପଢ଼ିବୁନି ଆଉ ପାଠ Ha. N N. for Apple. nose. Nose. ନୋଜ୍ କ'ଣ Hello. କାନ ନୁହଁ ନୋଜ୍ ହେଉଛି ନାକ Mamita. ଏଇଟା ହେଉଛି ନାକ Oda. ଏଇଟା ଗୋଟେ ନେଟ୍ Oda. ଏଇଟା ହେଉଛି ନିଭ୍ Oda. ସେଇଟା ଏମ୍କୁ ଆଉ ଯାଏ ଏଇଟା ନେକ୍ସଟ Oda. ବସା ଏଇଟା ହେଉଛି ନେକଲେସ୍ ହାର ତୁ ଲଗେଇବୁ ନେକଲେସ୍ ଲଗେଇବୁ ତୋର ନେକଲେସ୍ କାହିଁ ଟୁଇ ନେକଲେସ୍ଟା ହଁ ଦେଖେଇଦେଲା ଓ ଆସିଲା ଓ ୱାର ଫେଭରେଟ୍ ତୋର ଏ ଓ Chai. ଓ ଓ ଓ ଓ Ho. ଓ ଫର୍ ଏ ଓ ଫର୍ ନାଇଁ କହ ଓ ଫର୍ Oh, here. ଏଇଠି ନା ମୁଁ ଆଉ ଏତେ ଶୁଣିବିନି ତୋ କଥା ଓ ଓ Eta. ହଁ ଓ Oi. ଓ ଫର୍ Eta. Eta. ଓ ଫର୍ କହ ଓ ଫର୍ Eta. ଓ ଫର୍ Eta. ମାମା Eta. ସେଟା ବା ଓ କହିଲି Huh? ଏଟା ଓ ଫର୍ Opal. ଅରେଞ୍ଜ କାହିଁ ଅରେଞ୍ଜ କ'ଣ ଅରେଞ୍ଜ କ'ଣ କହ କମଳା ଅରେଞ୍ଜ ତୁ କେମିତି ଖାଉଛୁ ମୋ ଏନର୍ଜି ସରିଗଲା
ହାଲିଆ ହେଇଗଲୁ ପାଠ ପଢ଼ି ପଢ଼ିକା ହାଲିଆ ହେଇଗଲୁ ଏ ମାଲୋ ମୋ ମାମଲିଟା ହାଲିଆ ହେଇଗଲା ଲୋ ଗୁନୁ ମାମାଟା ହାଲିଆ ହେଇଗଲା ବୋପାଲୋ ନିଦ ଆସିଲା ନା କ'ଣ ନିଦ ଆସିଲା ଆଉ ସେତିକି ପାଠ ପଢ଼ା ମୁଁ ଆଉ ତ ସେଥିରେ ଲାଗିପାରିବିନି ପିଇ ପଢ଼ିଆ ପିଇ ଅଳ୍ପ ଅଛି ମାମା ଆଉ ଅଳ୍ପ ଅଛି ମାମା ଆଉ ଅଳ୍ପ ଅଛି ପାଠ ସରିଲା ମାମା ଆଉ ଅଳ୍ପ ଅଛି ଛୁନା ମାମାଟା ମୋର ଏଇଠି ଅନେଇଲୁ ମୋତେ ନିଦ ଲାଗୁଛି ଶୋଇବୁ ତୋର ଏତେ ନାଟକ କରନି ମୋ ପାଖରେ ସଇଲା ତୋର ନାଟକ ଆଉ ସେତିକି ତାହେଲେ ତୋ ନାଟକ ସଇଲା ପାଠ ପଢ଼ା ସେତିକି ବନ୍ଦ ବାଏ ବାଏ ଏ ତୁ ସେତିକି ପାଠ ପଢ଼ ମୁଁ ଆଉ ପଢ଼େଇ ପାରିବି ମୁଁ ହାଲିଆ ହେଇଗଲିଣି କଟି ତ ସେଥିରେ କଟି ମୁଁ ପାଠ ପଢ଼ୁନି ତ ସେଥିରେ କଟି ଓଃ ତୁ ଆଉ ପାଠ ପଢ଼ିବନି